ନାରୀ ଶକ୍ତି ଫାଉଣ୍ଡେସନ୍। ଆଜି ଆମର୍ ଇ ବ୍ୟାନର୍ରୁ ଏକା ଆମର୍ ଇ ଭ୍ଲଗ୍ ଷ୍ଟାର୍ଟ ହେଇଛେ। ଦେଖୁନ୍, ଚାଲୁନ୍ ଭିତରେ କାଣା ହଉଛେ ଯେ ଦେଖମା। ତ ଆମେ ମାନେ ଦେଖିପାରବେ ଯେ ଆମର୍ ପିଠାମଡ଼ାର କମ୍ପିଟିସନ୍ ଚାଲିଛେ। ବଲାଙ୍ଗୀର ଦିନ, ନଭେମ୍ବର 1 ହଉଛେ ଆମର୍ ବଲାଙ୍ଗୀର ଦିନ। ବଲାଙ୍ଗୀର ଦିନ ଉଦେ ହଉଛେ ଆମର୍ ଇ ଆଜିକା ପିଠାମଡ଼ା କମ୍ପିଟିସନ୍। ଆଜି ଆମର୍ ଇ ପିଠାମଡ଼ା କମ୍ପିଟିସନ୍ଟା ଆମର୍ NGO ୟା ଫିର୍ ନାରୀ ଶକ୍ତି ଫାଉଣ୍ଡେସନ୍ରୁ ଅର୍ଗାନାଇଜ୍ କରିଛୁଁ ଆମେ ମାନେ। ତ ଦେଖିପାରୁଥିବେ, ବଲାଙ୍ଗୀରର ବହୁତଟେ ଆଣ୍ଟିସ୍ ମାନେ, ବହୁତଟେ ପାର୍ଟିସିପେଣ୍ଟସ୍ ମାନେ ନିଜର୍ ନିଜର୍ ଟ୍ୟାଲେଣ୍ଟ ଶୋ କରୁଛନ୍ ଇନ। କେନ୍ତା ପିଠାମଡ଼ା ତ ଦେଖିପାରୁଛନ୍। ଆସୁନ୍ ଦେଖମା ଆଉ କାଣା ଅଛେ। ଦେଖିପାରୁଛନ୍, ସମ୍ବଲପୁରର ସରସତିଆ, ପ୍ରସିଦ୍ଧ ସମ୍ବଲପୁରର ସରସତିଆ। ଇ ଆଣ୍ଟି ସବୁ ବର୍ଷ ଆମର୍ ଶୋରେ ପାର୍ଟିସିପେଟ୍ କରସନ୍। ସେ ତାଙ୍କର୍ କନସେପ୍ଟ ସବୁ ବର୍ଷ ଅଲଗା ଅଲଗା ଥିସି। ଦେଖିପାରୁଥିବେ, ଏଥର ବି ସେ ଗୁଟେ ନୂଆ କନସେପ୍ଟ ସାଙ୍ଗେ ନିଜର୍ ପାର୍ଟିସିପେସନ୍କେ ଇନ ଏଡ୍ କରିଛନ୍। ଆଉ କରିଛନ୍ ସେ ବଲାଙ୍ଗୀରର ଚାଉଲ୍ ବରା ଆଉ ମାଣ୍ଡିଆର ରସଗୁଲ୍ଲା। ଆଗକେ ଚାଲୁନ୍, ଦେଖମା କାଣା କାଣା ଅଛେ। ଦେଖିପାରୁଥିବେ, ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ସର ମୋମୋଜ୍ ଅଛେ ଏଠାନେ। ତାପରେ ଅଛେ ଆଗକେ ସିଝା ମଡ଼ା, ତାପରେ ବହୁତଟେ ବହୁତଟେ ପ୍ରକାରର ପିଠା ମଡ଼ା। ତ ଝୁନଗା ରସବରା ଗୁଟେ ନୂଆ ଆଇଟମ୍ ଥିଲା ଇନ। ଦେଖିପାରୁଥିବେ ଯେ ଆପଣମାନେ, ଇ କମ୍ପିଟିସନ୍ରେ ବହୁତଟେ ତାର୍ ମାନେ ନିଜର୍ ନିଜର୍ ପ୍ରତିଭାକେ ସେମାନେ ଶୋ କରବାର୍ ଲାଗି ଆସିଛନ୍। କମ୍ପିଟିଟିଭ୍ର ତାର୍ ମାନେ ଧାରାରେ ନି ଆସିକରି ନିଜର୍ ପ୍ରତିଭାକେ ସେମାନେ ନିଜେ ଶୋ କରୁଛନ୍। ଇନ ଆଜି ଆମର୍ NGOରୁ ବହୁତଟେ ମେମ୍ବର୍ସ ମାନେ ବି ଏଡ୍ ହେଇଥିଲେ, ଯେନ୍ ମାନେ କି ନିଜର୍ ନିଜର୍ ଭିତରେ ଏକା ଲାଗି ପଡ଼ିଛନ୍, ଦେଖିପାରୁଥିବେ। ଇଟା ହଉଛନ୍ ଆମର୍ NGOର ମେମ୍ବର୍ସ ମାନେ, ମୁଇଁ ବି ଅଛେ ଇନ। ତ ଆମର୍ NGOର ତରଫରୁ ଯେହେତୁ କି ଅର୍ଗାନାଇଜ୍ ହେଇଥିଲା, ତ ଆମର୍ ସବୁ ମେମ୍ବର୍ସ ମାନେ ବି ଇନ ବହୁତ ଆକ୍ଟିଭ୍ ଫିଲ୍ କରୁଥିଲେ। ତାପରେ ଇନ ମୁଇଁ କିଛି ପରିଚାଳନା ବି କରିଥିଲି। ତାପରେ ଆସିଥିଲେ ଆମର୍ ମ୍ୟୁନିସିପାଲିଟିର ଚେୟାରମ୍ୟାନ୍ ଲିକା ସାହୁ ମ୍ୟାଡ଼ାମ୍ ବି ଆସିଥିଲେ ଇନକେ। ତ ମୁଇଁ ତାଙ୍କୁ ଟିକେ ସମ୍ବର୍ଦ୍ଧନା ଜଣାଲା ପରେ, ଆମର୍ ଇନ ସବୁ ଗେଷ୍ଟ ମାନଙ୍କର୍ ସାଙ୍ଗେ କିଛି ଫଟୋ ହେଲା ପରେ ଆମର୍ ଇନ ଉଦଯାପନ ହେଇଯାଇଥିଲା ଆମର୍ ଇ ପ୍ରୋଗ୍ରାମଟା। Thank you.